ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ। ଦେଖନ୍ତୁ, ଆଜି ସକାଳୁ ସକାଳୁ ଆଜି ଛୁଆ ତ ତା ଅଙ୍କଲ ଆସିଥିଲେ, ତ ନେଇ ଆସିଛନ୍ତି ଏଗୁଡ଼ା କ'ଣ ସବୁ ଆଣିଛନ୍ତି, ସବୁ ଛୁଆମାନେ ଖାଉଛନ୍ତି। ଖାଉଛନ୍ତି, ଭଲ ଲାଗୁଛି ନା ବେ? ଟେଷ୍ଟି। ଟେଷ୍ଟି। ବହୁତ ସୁନ୍ଦର ହେଇଛି। ନାତୁଣୀ ବି ଖାଇଲାନି। ବହୁତ ସୁନ୍ଦର ଲାଗୁଛି। ଭଲ ଲାଗୁଛି ନା ଲୋ? ହଁ, ବହୁତ ସୁନ୍ଦର ଲାଗୁଛି। ସିଧି, ଭଲ ଲାଗୁଛି? ବହୁତ ସୁନ୍ଦର ଲାଗୁଛି। ହଉ, ଖାଅ, ଖାଅ। ଛୁଆମାନେ ଖାଉଛନ୍ତି। ଏଟା କ'ଣ? ରୁଟି ନା ପୁରୀ ନା କିସ? ପୁରୀ, ବଡ଼ ପୁରୀ, ବଡ଼ ପୁରୀ। ହଉ, ହଉ, ଖାଇଦିଅ। ହଁ। ଖାଇଦେ। ଏଇଟା। ଦେଖନ୍ତୁ, ମୋ ନାତୁଣୀ ବି ଖାଉଛୁ। ଖାଇଦେ ମା। ଭଲ ଟେଷ୍ଟ ହେଇଛି ନା? ଭଲ ଲାଗୁଛି। ଭଲ ଟେଷ୍ଟ ହେଇଛି ନା ଗୋଟି ମା? ଭଲ ଲାଗୁଛି ନା? ଏଇଟା। ସେଟା କିସ ବାହାରିଲା ନା? ଭଲ ହେଇଛି। ଖାଇଦେ। ଦେଖନ୍ତୁ, ଛୁଆ ବି ଖାଇକି ସେ ତାର ତ ଅଙ୍କଲ ଯେ ଆଣିଥିଲେ, ସିଏ ବି ମଜା ନଉଛି। ଖାଉଛି, ହଁ, ଅଙ୍କଲ ଖାଉଛି। ଖାଇଦେ, ଖାଇଦେ। ରାଗିଛି ନା ମା? ରାଗିଛି। ହଉ, ରାଗିଛି, ରୋ, ରୋ, ପାଣି ଖାଇବ। ମୋ ନାତୁଣୀ ଶୁଣି ପାଣି ଖାଇବ। କଟି ମାକୁ ଟିକେ ପାଣି ଦିଅ ବେ। ତାକୁ ଏତେ ଜୋର ଶୋଷ ଲାଗିଛି, ସେ ଠିପିର ପାଣି ପିଇ ସାରିଲାଣି। ହଉ, ଥାଉ, ଥାଉ। ସେ ମଟର ଗୁଡାକ ବାଛି ବାଛି ଖାଇ। ଏଇଗୁଡ଼ା ଖା, ଏଇଟା। ହଁ। ତ ସେଟା ଖାଉଛି, ଏଇଟା ଖା, ପାଟି ପଡ଼ିବନି। ଖାଇଦେ, ଖାଇଦେ। ଦେଖନ୍ତୁ, କେରକ ମଜା ନଉଛୁ। ହାଇ କରିଦିଅ। ହାଇ। ଛୁଆ ଟିକେ ହାଇ କରିଦେ, ହାଇ, ହାଇ। ଏଠି ମତେ ଚା, ମତେ ଚା, ହାଇ କରିଦେ, ହାଇ। ଛୁଆ ଟିକେ ଫ୍ଲାଇଂ କିସ୍ ଦେ ଦେ ତ, ଫ୍ଲାଇଂ କିସ୍। ଦେଖନ୍ତୁ, ସେ ବୁଟ ଖାଲି ବାଛି ବାଛି ଖାଉଛି। ଟେଷ୍ଟି। ଆମ ନାତୁଣୀ ପୁରୀ ବି ଖାଇଲାନି ସେ। ହଁ, ଟେଷ୍ଟି ହେଇଛି ନା? ଝୋଳ ଖାଇଦେ। ହଁ, ଲୋ ବାବା। ଦେଖନ୍ତୁ, ସେ କେରକ ଝୋଳରେ ବୁଡ଼ିକି ଖାଉଛି। ଝୋଳରେ ବୁଡ଼ିକି ଖା। ଏ ପାଣି ବୁଡ଼ି ଯାଉଛି। ହଉ, ହଉ। ଦେଖନ୍ତୁ ସାଙ୍ଗମାନେ, ସେମାନେ ତ ସେ ଜଳଖିଆ ଆଣିଥିଲେ, ତାଙ୍କୁ ଅଙ୍କଲ ଖାଇଦେଲେ। ମୁଁ ରୁଟି କରିକି ଆଣିଛି। ଦେଖନ୍ତୁ କେତେ ନରମ ନରମ ରୁଟି ହେଇଛି, ଦେଖନ୍ତୁ। କେତେ ସୁନ୍ଦର ନରମ ହେଇଛି ରୁଟି। କେର କଲ? ହାଁ? କେରକ କନି? ହଁ, କେର କଲ? ଖାଇକି ଦେଖ, ଦେଖ, ଦେଖ। ରୁଟି ଗୁଡାକ ଦାନ୍ତର ନାଗୁନି। ନା, ପାଗୁଛନ୍ତି, ଦେଖନ୍ତୁ କେତେ ପତଳା ପତଳା ରୁଟି। ବଢ଼ିଆ ହେଇଛି, ପତଳା ପତଳା। ରୁଟି ହେଇଛି। ତ ଭଲ ଲାଗୁଛି ନା ବାପା? ହଁ, ବଢ଼ିଆ ଲାଗୁଛି। ଦାନ୍ତରେ ହଉଛି ନା? ତ ବୁଢ଼ୀ ଲୋକମାନେ ଖାଇପାରିବେନି ତ, ସେ ନାଗି ଏଇଟା ଗୋଟେ ନୂଆ। ମୁଁ ବୁଢ଼ୀ ହେଇଗଲିନି ଆଉ ସେ ଖାଉଛୁ ଆଉ। ସେ ନାଗି କରିଦେଇଛି ମୁଁ ଭାଉଜ ଆଉ। ତୁ ଖାଇଛୁ? ବହୁତ ସୁନ୍ଦର ଲାଗୁଛି, ଟେଷ୍ଟି। ଆଉ ଏଗୁଡ଼ା ଭଜାକୁ ବଢ଼ିଆ। ଆମର ଯେ ତୁଳାର ନରମ ରୁଟି ଆଉ ଇଏ ଭଜା, ବାଡ଼ିରେ ଯେ ବାଇଗଣ ହେଇଥିଲା ଆଉ କଲରା ଭଜା, କି ମଜା! ଆସନ୍ତୁ ସାଙ୍ଗମାନେ, ଯଦି ଖାଇବେ ମଜା ନିଅନ୍ତୁ, ଆସନ୍ତୁ। ଆମ ସହ ବି ଆସନ୍ତୁ। ଖାଇବା। ଦେଖନ୍ତୁ ସାଙ୍ଗମାନେ, ଅପା ନାଇଁ ଶୀଘ୍ର ଶୀଘ୍ର ସରିଦେଇ ସାରିଲିନି, ଅପାର ମୋର ଖାଉଛେ। ସରିଗଲାଣି ସାଙ୍ଗେ ସାଙ୍ଗେ। ଚାଟି ଦେଇ ସାରିଲି। ଦେଖନ୍ତୁ, ପ୍ଲେଟ୍ ସଫା ହେଇଗଲାଣି 2 ମିନିଟ୍ରେ। ଏ ଆଳୁ ଖା। ଆଳୁ ଅଛି, ମୋ ନାତୁଣୀ ଖାଉଛି ଆଳୁ। ନାତୁଣୀ, ଖାଇବୁ ନା ଆଳୁ? ନାତୁଣୀ ଲୋ ନାତୁଣୀ। ଖା। ଆଉ ଆଳୁ ନାହିଁ। ଆଉ ନାହିଁ, ସରିଲା। ସକାଳର ଜଳଖିଆ ଏଇ ଗୋଟେ ଛୁଆ ଖାଇଲା। ଖାଇଛୁ, ଖାଇଦେଇଛୁ। ହଉ, ରହିଲି, ବାଏ, ଜୟ ଜଗନ୍ନାଥ।